ຫຼັງຈາກທີ່ເມື່ອວານນະຄັບ ກົມອຸທະຍານເນາະ ໄດ້ອອກມາຖະແຫຼງນະຄັບ ຜົນສອບຂໍ້ເທັດຈິງຂອງການເສຍຊີວິດຊ້າງປ່າສີດໍຫູພັບນະຄັບຜົມ ກໍເກີດປະເດັນໃນສັງຄົມເນາະ ຄືຍັງຄາໃຈນະຄັບ ຍັງຄາໃຈຢູ່ເນາະ. ລ່າສຸດນະຄັບ ມູນນິທິ Watchdog Thailand ກໍໄດ້ອອກມາໂຕ້ໃນອີກມຸມໜຶ່ງນະຄັບ ບອກວ່າສາເຫດການເສຍຊີວິດ ໄມ່ໄດ້ເກີດຈາກຢາທີ່ເກີນຂະໜາດ. ກົມອຸທະຍານຢືນຢັນເອງວ່າປະລິມານຢາຊຶມໄມ່ໄດ້ເກີນຂະໜາດ. ຂະນະດຽວກັນເນາະ ຜົນການຊັນນະສູດຍັງລະບຸວ່າສາເຫດການເສຍຊີວິດຄືລະບົບທາງເດີນຫາຍໃຈລົ້ມເຫຼວ, ພົບອາຫານຈຳນວນມາກໃນກະເພາະອາຫານ, ພົບເສດອາຫານໃນຊ່ອງປາກ ແລະ ຄໍຫອຍ, ມີພາວະກົດທັບການຫາຍໃຈຈາກກະເພາະອາຫານ. ລັກສະນະດັ່ງກ່າວເນາະ ສອດຄ່ອງກັບພາວະສຳລັກອາຫານ ແລະ ອຸດຕັນທາງເດີນຫາຍໃຈ, ຊຶ່ງເປັນຄວາມສ່ຽງທີ່ຊາບກັນດີໃນທາງສັດຕະວະແພດນະຄັບ ວ່າເມື່ອມີການໃຊ້ຢາຊຶມໃນສັດທຸກຄັ້ງ ໃນກະເພາະອາຫານຂອງສັດຕ້ອງບໍ່ມີອາຫານນະຄັບຜົມ. ດັ່ງນັ້ນ ການເສຍຊີວິດຂອງສີດໍຫູພັບ ໄມ່ໄດ້ເກີດຈາກຢາທີ່ເກີນຂະໜາດ, ແຕ່ເກີດຈາກພາວະສຳລັກ ແລະ ອຸດຕັນທາງເດີນຫາຍໃຈ. ສັດທີ່ອົດອາຫານບໍ່ໄດ້ ກໍຄືປັດໄຈສ່ຽງທີ່ຕ້ອງຄຳນຶງກ່ອນນະຄັບ ໃນການວາງຢາຊຶມທຸກຄັ້ງນະຄັບຜົມ. ໃນທາງສັດຕະວະແພດ ການໃຊ້ຢາຊຶມ ຫຼື ຢາສະຫຼົບກັບສັດທີ່ຍັງມີອາຫານໃນກະເພາະ ມີຄວາມສ່ຽງສູງຕໍ່ການໄຫຼຍ້ອນຂອງອາຫານ, ການສຳລັກ ແລະ ການອຸດຕັນທາງເດີນຫາຍໃຈ, ພາວະຫາຍໃຈລົ້ມເຫຼວ. ດັ່ງນັ້ນເນາະ ຫຼັກການປະຕິບັດຕາມມາດຕະຖານກໍຄື ຕ້ອງງົດອາຫານກ່ອນໃຊ້ຢາຊຶມທຸກຄັ້ງ. ການອ້າງວ່າສັດປ່າບໍ່ສາມາດຄວບຄຸມການອົດອາຫານໄດ້ ບໍ່ແມ່ນເຫດຜົນທີ່ຕ້ອງມາຍົກເວັ້ນຄວາມຮັບຜິດຊອບນະຄັບຜົມ. ໃນທາງຕົງກັນຂ້າມເນາະ ເຮົາຮູ້ຢູ່ແລ້ວວ່າເຂົາມີອາຫານໃນກະເພາະ ແລ້ວເຮົາຍິ່ງຕ້ອງໄປວາງເຫຼືອ? ເອົາອັນນີ້ຖາມຕາມແບບຊາວບ້ານຖາມກັນເລີຍນະຄັບຜົມ. ຂໍ້ຈຳກັດດັ່ງກ່າວນີ້ ຍິ່ງຕ້ອງເຮັດໃຫ້ສັດຕະວະແພດໃຊ້ຄວາມລະມັດລະວັງມາກຂຶ້ນນະຄັບຜົມ. ຫາກບໍ່ສາມາດຄວບຄຸມປັດໄຈສ່ຽງທີ່ສຳຄັນໄດ້ ຍ່ອມໝາຍເຖິງບໍ່ຄວນດຳເນີນການວາງຢາຊຶມໃນຂະນະນັ້ນເນາະ. ໂດຍກ່າວຫຼັກວິຊາຊີບຢ່າງຕົງໄປຕົງມານະຄັບ ກໍຄື ເມື່ອອົດອາຫານໄມ່ໄດ້ ໄມ່ຄວນວາງຢານະຄັບ ເພາະການດຳເນີນການທັງທີ່ຊາບເຖິງຄວາມສ່ຽງ ຍ່ອມເຂົ້າຂ່າຍການຕັດສິນໃຈໂດຍປະໝາດ. ຄວາມປະໝາດບໍ່ໄດ້ຢູ່ທີ່ປະລິມານຢາ, ແຕ່ຢູ່ທີ່ການຈັດການຄວາມສ່ຽງ. ຄຳຖະແຫຼງຂອງກົມອຸທະຍານພະຍາຍາມເນັ້ນໄປທີ່ປະລິມານຢາທີ່ບໍ່ເກີນຂະໜາດນະຄັບ ປະເດັນນີ້ເນາະ. ແຕ່ວ່າປະເດັນທີ່ສຳຄັນບໍ່ໄດ້ຢູ່ທີ່ປະລິມານຢາຄັບ, ແຕ່ຢູ່ທີ່ການປະເມີນ ແລະ ການຈັດການຄວາມສ່ຽງກ່ອນການວາງຢາ. ເມື່ອມີຂໍ້ເທັດຈິງທີ່ວ່າຊ້າງນະມີອາຫານໃນກະເພາະຈຳນວນມາກ, ພົບເສດອາຫານໃນຊ່ອງປາກ ແລະ ຄໍຫອຍ, ເກີດພາວະອຸດຕັນທາງເດີນຫາຍໃຈ, ຈຶ່ງສະທ້ອນວ່າຄວາມສ່ຽງດັ່ງກ່າວບໍ່ໄດ້ຖືກຈັດການໄດ້ດີພຽງພໍ.